ລ່າສຸດ ຂະເໝນເຄມວັດພູຂອງປະເທດລາວນະຄັບ ຊຶ່ງຢູ່ແຂວງຈຳປາສັກ ພາກໃຕ້ຂອງປະເທດລາວ. ລ່າສຸດ ຊ່ວງນີ້ເປັນເທດສະການວັດພູ ປາດໂທ້ ນີ້ຄອມເມັນເນາະ ບອກວ່າວັດພູຈຳປາສັກນີ້ເປັນບັນພະບຸລຸດຂອງປະເທດໜຶ່ງເນາະ ແຄມໂບ ເຄມໂບນີ້ເປັນຄົນສ້າງໄວ້ວ່າຊັ້ນສູ. ລ່າສຸດເຄມຮອດວັດພູແລ້ວ ລອບທີ່ແລ້ວ ອ້າຍໂອລົງເລື່ອງຊຸດເນາະ ຊຸດຂອງລາວທີ່ມັນເອົາໄປໃສ່ຫັ້ນນະເນາະ ທີ່ບອກວ່າເປັນຊຸດອັນແຄມໂບປະຍຸກຫັ້ນນະ ລ່າສຸດເຄມວັດພູຕໍ່ສູ. ເອົ້າ ໃຜເກີດທັນແດ່ເນາະ ລອງມາອະທິບາຍເບິ່ງດູ ແມ່ນແທ້ບໍ່ເນາະ ບັນພະບຸລຸດຂອງເຂົາເຈົ້າສ້າງແທ້ຫວາ? ໜັກເນາະ ໜັກແຮງສູ ເຄມແມ່ງໄປເບິດ ພາສາໝອຍເນາະ ໝອຍລຸງລັງ ເຄມໄດ້ເຄມດີ ບໍ່ຮູ້ເລີຍວ່າປະຫວັດສາດເຂົາເຈົ້າຂຽນແນວໃດ ແຕ່ສຳລັບເຮົານີ້ວ່າຄືຊິບໍ່ແມ່ນເນາະ. ອ້າວ ນະຄັບ ລ່າສຸດໄປເຄມວັດພູຂອງປະເທດລາວແລ້ວນະຄັບ ຊຶ່ງເປັນວັດພູແຂວງຈຳປາສັກ ຊຶ່ງຢູ່ເຂດພາກໃຕ້ຂອງປະເທດລາວນະຄັບຜົມ. ລ່າສຸດກໍມີຄົນຂະເໝນເຂົ້າໄປຄອມເມັນບອກວ່າ ວັດພູຈຳປາສັກນີ້ເປັນບັນພະບຸລຸດຂອງຂະເໝນ ເປັນຄົນສ້າງໄວ້ໃນສະໄໝກ່ອນ. ສະບາຍດີ ສະຫວັດດີຄັບ ສະຫວັດດີ FC ທາງຝັ່ງໄທແລ້ວກໍຝັ່ງລາວນະຄັບຜົມ. ລ່າສຸດພີ່ນ້ອງນະຄັບ ແຄມໂບໄປເຄມປະເທດລາວອີກແລ້ວນະຄັບ. ເລື່ອງເຄມໄວ້ໃຈເໝນຈິງໆນະຄັບ. ໂອ້ຍ ພີ່ນ້ອງເອີຍ ເຫັນອັນໃດເກົ່າແກ່ກໍບໍ່ໄດ້ ວ່າແຕ່ຂອງຂະເໝນ ວ່າແຕ່ບັນພະບຸລຸດຂະເໝນເນີ້ຍເປັນຄົນສ້າງໄວ້. ເບິ່ງເອົາຄັບ ເບິ່ງເອົາ ຂະເໝນເນີ້ຍ ຂຶ້ນຊື່ວ່າໜ້າມຶນເນີ້ຍ ຍົກໃຫ້ຂະເໝນຢ່າງດຽວນະຄັບ. ຂຶ້ນຊື່ວ່າເຄມເນີ້ຍ ຍົກໃຫ້ຂະເໝນໄດ້ເລີຍ ຍົກເປັນທີໜຶ່ງ ບໍ່ເປັນສອງລອງໃຜເລີຍ ໃນເລື່ອງຂອງການເຄມ ໃນເລື່ອງຂອງການ ອີ່ຫຍັງລະ ເຂົາຊິວ່າຈັ່ງໃດລະ ຄືເຫັນອັນໃດກໍວ່າແຕ່ຂອງຕົວເອງ ເຫັນອັນໃດກໍວ່າແຕ່ຂອງຕົວເອງນະຄັບ. ກ່ອນໜ້ານີ້ກໍມີການເຄມຊຸດນະຄັບ ຊຸດລາວ ຊຸດໄໝລາວນະ ຊຶ່ງຂະເໝນກໍໄປເຄມເອົາ ບອກວ່າເປັນຂອງຕົວເອງ ເປັນຊຸດປະຈຳຊາດຂອງຕົວເອງ ແລ້ວກໍໄປເຄມເອົາຊຸດຂອງໄທນະຄັບ ຊຸດໄທອະ ອັນນັ້ນກໍໄປເຄມເອົາ ບອກວ່າເປັນຂອງຕົວເອງ ພາສາໄທກໍບອກວ່າເປັນພາສາຂອງຕົວເອງ ອັນໃດກໍເປັນຂອງຂະເໝນໝົດຫັ້ນລະ. ຄົນອື່ນນີ້ບໍ່ມີຫຍັງຫຼອກ ມີແຕ່ຂອງຂະເໝນທັງນັ້ນລະຄັບ. ອັນໃດເກົ່າແກ່ ອັນໃດແບບງາມໆເນີ້ຍ ເປັນຂອງເຂົາທັງນັ້ນແຫຼະ ບໍ່ມີຂອງຄົນອື່ນເລີຍ. ເບິ່ງເອົາຄັບ ພີ່ນ້ອງ FC ທັງຫຼາຍ ບໍ່ວ່າໄທ ບໍ່ວ່າລາວນະຄັບ ເບິ່ງເອົານະ ຄືເຂົ້າໄປຄອມເມັນໃນຊ່ອງຂອງອັນນີ້ນະຄັບ ນະ ເຮຍໂອນະຄັບ ເຂົ້າໄປຊ່ອງ ຄອມເມັນຂອງຊ່ອງເຮຍໂອນະ ເຊິ່ງກ່ອນໜ້ານີ້ລາວກໍໄປຖ່າຍຄລິບນະຄັບ ເພາະວ່າຊ່ວງນີ້ກໍເປັນຊ່ວງງານນະຄັບ ງານວັດພູຈຳປາສັກນະຄັບ ເຊິ່ງເປັນງານປະຈຳປີນະຄັບ ແລ້ວກໍຈັດທຸກໆປີ ງານວັດພູຈຳປາສັກ ຈັດທຸກໆປີ ເປັນປະເພນີເນາະ. ລ່າສຸດຂະເໝນໄປເຫັນ ກໍບອກວ່າບັນພະບຸລຸດຂອງຂະເໝນເນີ້ຍເປັນຄົນໄປສ້າງໄວ້. ບອກກ່ອນວ່າ ແລ້ວກໍຈະຖາມກ່ອນວ່າ ມາສ້າງໄວ້ຕັ້ງແຕ່ມື້ໃດ? ຂະເໝນກັບລາວເນີ້ຍ ມັນຄົນລະປະເທດກັນນະຄັບ. ມັນຊິມາສ້າງໄວ້ມົ້ວໆບໍ່ໄດ້. ບັນພະບຸລຸດນີ້ຄືຊິມາເກັ່ງແທ້ລະນະ ເຫັນອັນໃດບໍ່ໄດ້ ວ່າແຕ່ຂອງຂະເໝນ ວ່າແຕ່ຂອງຕົວເອງ ບໍ່ຈັກຄຳຊິເວົ້ານະຄັບ. ຈັກເຂົາເອົາສ່ວນ ເອົາຫຍັງມາຄິດ ໃນສະໝອງຂອງເຂົາເນີ້ຍ ໃນສະໝອງຂອງເຂົາເນີ້ຍ ຄືຊິເຫັນອັນໃດກະ ໂອ້ ເປັນຂອງຂະເໝນທັງນັ້ນ ເຫັນອັນນີ້ງາມໆແດ່ກະເປັນຂອງຂະເໝນ ເຫັນອັນນັ້ນເກົ່າແກ່ແດ່ກະເປັນຂອງຂະເໝນ. ຄືຊິມີແຕ່ຂະເໝນເນາະຄັບ ສ້າງເປັນຢູ່ຄົນດຽວ ຄືຊິມີແຕ່ຂອງຂະເໝນຫັ້ນລະຄັບ ງາມແຕ່ຄົນດຽວ. ເພາະວ່າຫຍັງລະ? ເພາະວ່າເຂົາເຫັນອັນໃດບໍ່ໄດ້ ເຂົາກໍບອກວ່າເປັນຂອງເຂົາ. ລ່າສຸດວັດພູ ແຂວງຈຳປາສັກ ໄປເຫັນກໍວ່າເປັນຂອງຕົວເອງ. ໂອ້ຍ ບ່າວລຳກໍງຶດຄືກັນນະຄັບ. ບ່າວລຳກໍບໍ່ຈັກຄຳຊິເວົ້າພີ່ນ້ອງ. ງົງອີ່ຫຼີ ເຂົາຄິດແບບໃດນະຄັບ ເຮັດໃຫ້ຈັ່ງກ້າເວົ້າ. ໄປຖາມສະເລັດພໍ່ກັບສະເລັດພີ່ພຸ້ນນະ ວ່າອັນນັ້ນນະມັນເປັນຂອງຜູ້ໃດ. ແລະມັນບໍ່ໄດ້ແມ່ນວ່າຊິມາເກີດນະ ວັດພູຈຳປາສັກເນີ້ຍນະຄັບ ຫຼາຍປີນະຄັບ ຫຼາຍຮ້ອຍປີນະ ເປັນວັດເກົ່າແກ່ເນາະ ເປັນວັດເກົ່າແກ່ຕັ້ງແຕ່ສະໄໝໃດໆແລ້ວ ທີ່ວ່າຊາວຂະເໝນເນີ້ຍມາບອກວ່າເປັນບັນພະບຸລຸດຂອງຊາວຂະເໝນທີ່ວ່າມາສ້າງໄວ້ນະ. ບ່າວລຳກໍງົງເໝືອນກັນຄັບ ມາສ້າງໄວ້ຕັ້ງແຕ່ເມື່ອໃດ? ເພາະວ່າຕົງນັ້ນມັນເປັນແຜ່ນດິນຂອງປະເທດລາວນະ ແລະບໍ່ໄດ້ແມ່ນເພິ່ງເກີດ. ວັດພູຕົງນີ້ນະຄັບ ອາດຈະເກີດກ່ອນປະເທດຂະເໝນອີກ ເພາະຂະເໝນເນີ້ຍເກີດ ປະເທດຂະເໝນເນີ້ຍເກີດມານີ້ຍັງບໍ່ເຖິງ 100 ປີຊ້ຳນະ ນະຄັບ ຍັງບໍ່ເຖິງ 100 ປີຊ້ຳນະ. ແຕ່ວ່າຊາວຂະເໝນເນີ້ຍມາອ້າງຕົວເອງນະຄັບ ວ່າທຸກສິ່ງທຸກຢ່າງທີ່ເປັນອັນເກົ່າແກ່ ບໍ່ວ່າຈະເປັນວັດເກົ່າ ບໍ່ວ່າຈະເປັນປາສາດ ບໍ່ວ່າຈະເປັນອັນໃດກໍແລ້ວແຕ່ນະຄັບ ທີ່ວ່າເປັນອັນເກົ່າແກ່ໃນສະໄໝເມື່ອກ່ອນ. ຕອນນີ້ຊາວຂະເໝນກໍຄືເຄມໄປໝົດ ບອກວ່າຕົງນັ້ນນະເປັນບັນພະບຸລຸດຂອງຊາວຂະເໝນນະຄັບ ທີ່ວ່າໄປສ້າງໄວ້ໃນສະໄໝເມື່ອກ່ອນ ແລະເຂົາເຫັນມັນ ອີ່ຫຍັງນະ ມັນຈະຄ້າຍໆກັນນະຄັບ ມັນຈະຄ້າຍໆກັນ ແລະຊາວຂະເໝນກໍເລີຍຄິດວ່າເປັນຂອງຕົວເອງ ຄິດວ່າເປັນຂອງບັນພະບຸລຸດຂະເໝນເປັນຄົນສ້າງໄວ້ ຄືຊິສ້າງເປັນຕັ້ງແຕ່ບັນພະບຸລຸດຂະເໝນ ແລະຢາກຮູ້ຄືກັນວ່າບັນພະບຸລຸດຂະເໝນເນີ້ຍຄືຜູ້ໃດນະ. ບ່າວລຳກໍຢາກຮູ້ຄືກັນ ຖ້າວ່າມີຄົນຂະເໝນວ່າຖ່າຍໄດ້ເນີ້ຍ ບ່າວລຳກໍຢາກໄປຖາມຄືກັນນະຄັບ ວ່າເລື່ອງລາວມັນເປັນມາຈັ່ງໃດ ຕົ້ນປາຍສາເຫດມັນເປັນມາຈັ່ງໃດ. ຖ້າວ່າເຂົາບອກວ່າບັນພະບຸລຸດເຂົາສ້າງຂຶ້ນມາເອງ ເຂົາຕ້ອງຕອບໄດ້ນະຄັບ. ບ່າວລຳກໍຢາກຮູ້ຄືກັນ ແລະສິ່ງທີ່ເຂົາເວົ້າມາເນີ້ຍ ມັນເປັນແຄ່ຄຳກ່າວລອຍໆ ຫຼືວ່າແບບມີຫຼັກຖານນະຄັບ ອັນໃດເປັນອັນໃດ. ເພາະວ່າໃນວັດຕົງນີ້ນະຄັບ ວັດພູຈຳປາສັກທີ່ເກົ່າແກ່ຕົງເນີ້ຍນະ ກໍໜ້າຈະຫຼາຍຮ້ອຍປີແລ້ວນະຄັບ ໜ້າຈະຫຼາຍແລ້ວແຫຼະ ນານນະຄັບ ອາດຈະແບບມີປະມານຫຼັກຮ້ອຍປີຂຶ້ນໄປພຸ້ນລະ ມີຢູ່ແລ້ວ ໃນສະໄໝເມື່ອກ່ອນນະຄັບ ເຊິ່ງຊາວຂະເໝນກໍບອກວ່າເປັນຂອງເຂົາ. ບ່າວລຳເອງກໍງົງຄືກັນ ເຂົາເວົ້າອອກມາໄດ້ຈັ່ງໃດ ເຮັດຈັ່ງໃດຈັ່ງກ້າເວົ້ານະ. ນີ້ແຫຼະ ມັນເຖິງມີບັນຫາບໍ່ຢູ່ບໍ່ເຊົານະ. ອັນນີ້ກໍຂໍຝາກໄວ້ໃຫ້ຄິດສຳລັບຊາວຂະເໝນທັງຫຼາຍນະ ຫຼຸດຢ່ອນລົງແດ່ກໍດີນະຄັບ ນະ. ຈັ່ງໃດກໍຂໍຂອບຄຸນພໍ່ແມ່ພີ່ນ້ອງ FC ທາງຝັ່ງໄທຝັ່ງລາວນະຄັບ ທີ່ຕິດຕາມຮັບຊົມຄລິບເນາະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເນາະ. ຂໍຂອບຄຸນຄັບຜົມ.